ଆଜି ମାଗେ ପରିଚୟ। କିନ୍ ପାଇଁ ଆସିଛ, ମତେ ଲାଗୁଛି ସନ୍ଦେହ। ଭ୍ରମରକୁ ଫୁଲ ଆଜି ମାଗେ ପରିଚୟ। ଭ୍ରମରକୁ ଫୁଲ ଆଜି ମାଗେ ପରିଚୟ। କିନ୍ ପାଇଁ ଆସିଛ, ମତେ ଲାଗୁଛି ସନ୍ଦେହ। କିନ୍ ପାଇଁ ଆସିଛ, ମତେ ଲାଗୁଛି ସନ୍ଦେହ। ପତି ମୋହର ଚନ୍ଦ୍ରସେନ, ଛନ୍ତି ସତେ ଗଗନସ୍ଥର, ଏକା ମୁହିଁ ରହୁଅଛି, ଲାଗୁଅଛି ଡର। ପତି ମୋର ଚନ୍ଦ୍ରସେନ, ଛନ୍ତି ସତେ ଗଗନସ୍ଥର, ଏକା ମୁହିଁ ରହୁଅଛି, ଲାଗୁଅଛି ଡର। ନାମ ମୋର ଦିକା, ଏଇ ଗୋପପୁରେ ଘର। ନାମ ମୋର ଦିକା, ଏଇ ଗୋପପୁରେ ଘର। ପତି ଚନ୍ଦ୍ରସେନ ଛନ୍ତି ଗଗନସ୍ଥର। ପତି ଚନ୍ଦ୍ରସେନ ଛନ୍ତି ଗଗନସ୍ଥର। ହଇ କି ବାପ ଧନ। ହଇ କି ରାଧାମାଇ। ତମର ସମ୍ପୂର୍ଣ୍ଣ ପରିଚୟ ପ୍ରଦାନ କର ମୋହର ଏହି ଗୋପପୁରରେ। ମୋର ପରିଚୟ? ହଁ। ତମର ସମ୍ପୂର୍ଣ୍ଣ ପରିଚୟ ଦରକାର। ତମର ମା କିଏ, ତମର ବାପା କିଏ, ତମର କେନ୍ ଜିଲ୍ଲା ଘର, ତମର ନାଁ କାଣା, କେନ୍ ଆଇଛ, କାଁ କରି ଆଇଛ। ଶୁଣ ପରିଚୟ ଗୋ ରାଧାମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ଶୁଣ ପରିଚୟ ଗୋ ରାଧାମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ପିତା ବସୁଦେବ, ମାତା ମୋ ଦେବକୀ, ଗୋପେ ଘର ମୋହରି। ଶୁଣ ପରିଚୟ ଗୋ ରାଧାମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ହଇ କିବା ବଦନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ପିତା ମୋର ବସୁଦେବ। ମାତା ମୋର ଦେବକୀ, ମୋ ନାଁ ହେଲା କୃଷ୍ଣଚନ୍ଦ୍ର। ଆରେ ମୋର ନାଁ ହିସାବ କରବ ବୋଲେ 14 15। ତମେ ସେ କୃଷ୍ଣଚନ୍ଦ୍ର? ହଏ, ହଏ। ସତେ ଗୋପୀ ନାଇଁ? ହଏ, ହଏ। ଆଗୋ ଇ ବେଲ ଯାଏସି ବେଲା ନାଇଁ। ଇମା ବେଲ ଯାଏସି ବେଲା ନାଇଁ, ରାତି ଆଇବାର ବୟସରା କାଲିଆ। ଫେରି ଯାରେ ମୋର ଧନ, ଫେରି ଯାରେ। ଆଗୋ ବେଲ ଯାଏସି ବେଲା ନାଇଁ, ବେଲ ଯାଏସି ବେଲା ନାଇଁ, ରାତି ଆଇବାର ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ଏ ମା, ଇଟା କେତେ ଚଳନ ଥିଲା, ଇଟା କେତେ ଚଳନ ଥିଲା, ରାତି ଆଇବାର ବୟସରା କାଲିଆ, ଫେରି ଯାରେ ମୋର ଧନ, ଫେରି ଯାରେ। ଆଗୋ ଦେଖି କରି ସରଗ ଜନ ଗୋ, ଛୁଇବାକେ ନାଇଁ କାମନ, ଛୁଇବାକେ ନାଇଁ କାମନ। ଦେଖି କରି ସରଗ ଜନ ଗୋ, ଛୁଇବାକେ ନାଇଁ କାମନ, ଛୁଇବାକେ ନାଇଁ କାମନ। ଏ ମା, ଇଟା କେତେ ଚଲନ ଥିଲା, ଇଟା କେତେ ଚଲନ ଥିଲା, ରାତି ଆଇବାର ବୟସରା କାଲିଆ, ଫେରି ଯାରେ ମୋର ଧନ, ଫେରି ଯାରେ। ହଇ କି ବାପା ଧନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ ମାଇ। ମତେ ତ କୃଷ୍ଣଚନ୍ଦ୍ର ବୋଇଲାକେ ଅବିଶ୍ୱାସ ଲାଗୁଛି। କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର। ମୁଇଁ ସେହି ନାରାୟଣ ଗୋ। ମୁଣ୍ଡରେ ଦେଖ ଚନ୍ଦ୍ରିକାର ଚୂଳ ବୋଲେ ମଜୁର ପଏକ ଅଛି। ମଜୁର ପଏକ ଅଛି। ହଁ। କର୍ଣ୍ଣରେ କୁଣ୍ଡଲ ଅଛି, ଗଲାରେ ପଟି ମାଲ ଅଛି, ହଁ। ବୈଜୟନ୍ତୀ ହାର ଅଛି, ବାଉଟି ପିନ୍ଧିଛି, ରୁଗୁଲା ପିନ୍ଧିଛି, ସବୁ କିଛି ତ ଅଛି। ଆର୍ କାଁ ଜିନିଷ ଅଛି? ଯଦି ପ୍ରକୃତେ କୃଷ୍ଣଚନ୍ଦ୍ର, ନନିଲ, ଝୁମୁରି, ସେ ପିଲାକେ ଯ ପଚରି କରି ଆସବ ଯେ ତାହେଁ। ଯଦି ପ୍ରକୃତେ କୃଷ୍ଣଚନ୍ଦ୍ର ବୋଇଲେ ତାଙ୍କୁ କଥାଟେ ପଚରାମା, ଯ ପଚରି କରି ଆସବ। ବାବୁ ଗୋ! ହଁ, ହଁ। ତମେ ପ୍ରକୃତେ କୃଷ୍ଣଚନ୍ଦ୍ର ବୋଇଲେ ମୋର ବହୁତ ତମକେ କରବେ ଗୋ। କାଣା କରବେ ଗୋ? ପ୍ରଶ୍ନ। ଏ ମା, ବାବୁକେ ଅପରେସନ କରବ ବୋଲେ ମକେ ବି, ମକେ ଡିପ୍ରେସନ କରବ। ଅପରେସନ ନାଇଁ କହବାର୍ ଗୋ। ପ୍ରଶ୍ନ କରବେ, କହିପାରବ? ହଇ ଗୋ। ସତେ ଗୋ? ହଇ, ହଇ। କାଁ ବୋଇଲେ ଲୋ? କହିପାରବେ ବୋଲେ ସେ ପିଲା। କର୍ମା? ହଁ। ପ୍ରଶ୍ନ। ପିଲା ଏ କର। ଏ ଢଲିଆ ପିଲା। ଓ ମା। ପିଲାକେ ହେ ବଡ଼ଟା ନୁ ଏକେ ପଚରାମ ଯେ ଆଜି ତଲର ଠାନୁ ଉପର ତକ୍ ପଚରାମ, ନାଇଁ ଗୋ? ଇମା ରସର କେଲି ଗୋ, ଇ ରାଧିକା ବୋଇଲେ ଶୁଣ ହେ ନନ୍ଦ କହ୍ନାଇ, ହେ ନନ୍ଦ କହ୍ନାଇ। ରାଧିକା ବୋଇଲେ ଶୁଣ ହେ ନନ୍ଦ କହ୍ନାଇ। ପାଦର ନୂପୁର ତୁମେ ପାଇଲ ଗୋ କାହିଁ? ରାଧିକା ବୋଇଲେ ଶୁଣ ହେ ନନ୍ଦ କହ୍ନାଇ। ପାଦର ନୁପୁର ତୁମେ ପାଇଲ ଗୋ କାହିଁ? ଏ କଥା ମତେ କହ ବହନ, ଏ କଥା ମତେ କହ ବହନ, ଶୁଣିବେ ସଭାର ଜନ ସର୍କେଲି ଗୋ, ଶୁଣିବେ ସଭାର ଜନ ସର୍କେଲି ଗୋ। ମାଇଁ ଗୋ। ଭଗବାନ ଶ୍ରୀକୃଷ୍ଣ ଯେନ୍ ନୂପୁର ପିନ୍ଧିଥିଲେ, ପିନ୍ଧିଥିଲେ। ସେ ନୂପୁରକୁ ସର୍ବପ୍ରଥମେ କିଏ ତିଆରି କରିଥିଲେ? ତିଆରି କରିଥିଲେ। ଆଉ ପହିଲା କାହାର, ସର୍ବପ୍ରଥମେ କିଏ ନୂପୁର ବାନ୍ଧିଥିଲେ? ଆଉ ଭଗବାନ ଶ୍ରୀକୃଷ୍ଣ ସେ ନୂପୁରଟା କେନ ପାଇଥିଲେ? କିଏ ଭଗବାନଙ୍କୁ କିଏ ଦେଇଥିଲେ ସେ ନୂପୁର? କିଏ? ହରି ବୋଲ ହୁଲହୁଲି। ବୋଲ କାଲିଆ, ମୁହଁକେ କାଇଁ ଉସରେଇଛ? ଯେ ଇ କଥା କହେଲେ ଘରକେ ନେବ, ସଦାବେଳେ ଏନ୍ତି ଏନ୍ତି କରିଥିବେ ନା କେଁ? ହଁ, ସବୁବେଳେ ହସ ହସ। ଭଗବାନ ଶ୍ରୀକୃଷ୍ଣ ପରେ ନାଇଁ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ନୂପୁର ଜନ୍ମ ଦେବି ବୁଝାଇ। ଆହା। ଇ ଶୁଣୁଥାଅ ମନ ଦେଇ ରାଧା ମାଇ। ଶୁଣିବେ ପଣ୍ଡିତ ଭାଇ। ଆଗୋ ଏକ ଦିନେ ପାର୍ବତୀ ଗଙ୍ଗାଧର ଅରଣ୍ୟ ନିମିଷେ କଲେ ଶୃଙ୍ଗାର। ଆହା। ଆଗୋ ବାଘ ଛାଲ ତଲେ ଥିଲେ ବିଛାଇ। ବିଛାଇ। ଆଗୋ ବତାସ ଯୋଗେ ବାଘ ଛାଲ ଉଡ଼ିଗଲା। ଆହା। ଆଗୋ ବାସୁଆ ବୃଷଭ ଉପରେ ନେଇଣ ଢାଙ୍କିଲା। ଢାଙ୍କିଲା। ଇ ବାଘ ଆସୁଅଛି ବୋଲିଣ ବୃଷଭ। ହଁ। ପଲାଏ ଶିବଙ୍କର ପାଶ ସଜନୀ ଗୋ, ପଲାଏ ଶିବଙ୍କର ପାଶ। ଏକ ଦିନେ ଶିବ ଆଉ ପାର୍ବତୀ କାଣା କଲେ? କାଣା କଲେ? ବନରେ ରତି ଶୃଙ୍ଗାର କରୁଛନ୍ ଗୋ ଧନ। ପାର୍ବତୀ ଏବଂ ଶିବ। ହଁ, ତ ଯେତେବେଲେ ବାଘ ଛାଲ ତଲେ ବିଛେଇ ଦେଇଛନ୍, ହଁ। ବତାସ ଯୋଗୁ ମାନେ ପବନ ଆସିକରି ସେଇ ବାଘ ଛାଲକେ ଉଡ଼େଇ ନେଇଗଲା। ଆଚ୍ଛା, ଆଚ୍ଛା। ଆଉ ବୃଷଭ ମାନେ ନନ୍ଦୀ ଯେନେ ଅଛନ୍, ହଁ। ସେ ଜାଗାକେ ବାଘ ଛାଲ ଉଡ଼ି ଉଡ଼ି କରି ଯାଉଛି। ମହାଦେବଙ୍କର ଯେନ୍ ବାଘ ଛାଲ ପିନ୍ଧସନ୍, ସେଟା ବତାସ ଯୋଗୁ ଉଡ଼ି କରି ନନ୍ଦୀକେ ଉଡ଼ି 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 ସେଇ ବୃଷଭ ପାଖକେ ଯାଉଛି। ଆଚ୍ଛା, ଆଚ୍ଛା। ତ ବାଘ ଆସୁଛେ ବୋଇଲେ ଆର୍ ବୃଷଭ ଡରି ଗଲେ। ଡରି ଗଲେ। ଆର୍ ଶିବଙ୍କର ପାସକେ ଦୌଡ଼ିସି, ମୁଇଁ ମତେ ପ୍ରଭୁ ରକ୍ଷା କରବେ ବୋଇଲେ। ଓ, ଏତେ ରସ କଥା। ହଏ, ହଏ। ଆଚ୍ଛା, ଆଚ୍ଛା। ଶିବ ଲଗେ ଏଇଟା ବୃଷଭ। ତ ଯେତେବେଲେ ବୃଷଭ ଦୌଡ଼ି କରି ଶିବ ପାସକେ ଯାଉଛନ୍, ହଁ, ହଁ। ବୃଷଭ ଦେଖିଦେବେ ବୋଇଲେ ଆର୍ ଶିବ କାଣା କଲେ? ଆଗୋ ଦେଖିଣ ଶଙ୍କର ଉଠେ ତ ତତ୍ପର, ଇ ବୃଷଭ ଦେଖିବ ବୋଲି ଗୋ ଛଇଲି, ବୃଷଭ ଦେଖିବ ବୋଲି। ବୃଷଭ ଦେଖିଦେବେ ମୁଇଁ ମୋର ଉଲଗ୍ନ ବେଶ ବୋଇଲି। ଆଉ କାଣା କଲେ ଦେବଦେବ ମହାଦେବ? ଆଗୋ ଶିବଙ୍କର ବ୍ରହ୍ମ ବାହାର ହୋଇ ବାଘ ଛାଲ ଉପରେ ପଡ଼ିଲା ଯାଇ। କଂସା ବର୍ଣ୍ଣେ ଟଳ ଟଳ ଦିଶଇ ଯେ ପାର୍ବତୀ ଦେଖିଲେ ଯାଇ। ଆହା। ପାର୍ବତୀ ଦେଲେ ଏକ ଶାପ ଯେ କଂସା ବର୍ଣ୍ଣ ହୁଅ ତୁହି। ଆହା। ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ। ଆଚ୍ଛା, ଆଚ୍ଛା। ଘଣ୍ଟି ଘାଘୁଡ଼ିଟି ନିର୍ମାଣ କଲେ। ଆହା। ସଜନୀ ଗୋ। ସତେ ଗୋ। ଦେଖ ବୃଷଭ ଗଲା ରେ ରେ ରେ। ତ ଯେତେବେଲେ ବୃଷଭ ଦେଖିବେ ବୋଇଲେ ଆର୍ ଶିବ ଭଗବାନ ଛିଡ଼ା ହେଇଥିଲେ, ମାନେ ଖାଡ଼ା ହେଇଗଲେ, ତାଙ୍କର ବ୍ରହ୍ମ ସେଇ ବାଘଛାଲ ତଲରେ ପଡ଼ିଗଲା ଗୋ ଧନ। କାଣା, କାଣା? ବାଘ ଛାଲ ଉପରେ ପଡ଼ିଗଲା ତାଙ୍କର ବ୍ରହ୍ମ। ମହାଦେବଙ୍କର ବ୍ରହ୍ମ ବାଘ ଛାଲରେ ପଡ଼ିଗଲା। ପଡ଼ିଗଲା। ଆଚ୍ଛା। ତ ପାର୍ବତୀ ଆସିକରି ଯେତେବେଲେ ଦେଖବା ମାଗେ କଂସା ବର୍ଣ୍ଣରେ ଟଳ ଟଳ ଦିଶୁଛି ସେଇ ବ୍ରହ୍ମଟା। ହଁ, ହଁ। ବିଶ୍ୱକର୍ମାକେ ଡକାଇ ଆନଲେ, ହଁ। ଆଉ ପ୍ରଥମରେ ଘଂସି ଘାଗୁଡ଼ି ନିର୍ମାଣ କଲେ। ଘଣ୍ଟିଟେ ନିର୍ମାଣ କଲେ। ଆଉ ବୃଷଭଙ୍କର ଗଳରେ ପହେଲା ଦେଇଥିଲେ। ପହିଲା ବୃଷଭ ହିଁ ସେ ଘଣ୍ଟି ଆଗଡ଼ିକେ ବିନ୍ଧିଥିଲେ। ହଏ, ହଏ। ମହାଦେବଙ୍କ ବ୍ରହ୍ମରୁ ଘଣ୍ଟିଟା ତିଆରି ହେଇଥିଲା। ଘଣ୍ଟିଟା ତିଆରି ହେଲା। ଆଚ୍ଛା, ଆଚ୍ଛା। ତାପରେ ଆଉ କେତେ ଯେତେ ବଚିଥିଲା, ହଁ। ତାପରେ କାଣା ହେଇଛି ଶୁନ। କାଣା ହେଇଛି? ଆଗୋ ପାର୍ବତୀକୁ କହି ରଘୁ ରାଜା ନେଇ ଗଲା କେତେ ଦିନ ବହି। ହଁ। ଆଗୋ ଘଣ୍ଟ ଆଣିଲେ ପରଶୁରାମ ବୀର ଗୋ, ରହିଲା ଆଉ ଏକ ମାତର। ତାକୁ ଦ୍ରୋଣ ପାଶକୁ ନେଲେ। ଆଚ୍ଛା, ଆଚ୍ଛା। ଇ ଦ୍ରୋଣ ଠାରୁ ମୁହିଁ କୃଷ୍ଣ ଚାପ ପାଇ। ହଁ, ହଁ। ନାଚେ ପଞ୍ଚ ସଖୀ ମେଲେ ଗୋ ସଜନୀ। ହଁ, ହଁ। ମୁଇଁ ତ ନାଚେ ପଞ୍ଚ ସଖୀ ମେଲେ। ରଘୁ ରାଜା ପାର୍ବତୀକେ କହିକରି ନେଇକରି ଗଲେ। ଆଚ୍ଛା, ଆଚ୍ଛା। ରଘୁ ରାଜା ଠାରୁ ପରଶୁରାମ ପାଇଥିଲେ। ପରଶୁରାମ ମଧ୍ୟ ସେ ଘଣ୍ଟି ପାଇଥିଲେ। ହଁ, ହଁ। ହଁ। ପରଶୁରାମ ଦ୍ରୋଣ ଗୁରୁକୁ ଦେଇଥିଲେ। ହଁ, ହଁ। ଆଉ ଦ୍ରୋଣ ଗୁରୁ ଠାରୁ କୃଷ୍ଣ ଚାପ ପିନ୍ଧିକରି, ହଁ। କେତେ ଦିନ ବାନ୍ଧିଥିଲେ ଜାଣିଛ? କେତେ ଦିନରେ? ଇଟା ପଛେ କହିଦେମି। ଆଗୋ ଯଦି ତୁମ ମନେ ପରତେ ନାହିଁ, ପରତେ ନାହିଁ। ଗୋପାଳ ଗାଲ ଦେଖିବ ଯାଇ। ହଁ, ହଁ। ଇ ଗୀତେ ଜୟଦେବ କହି, ଗୀତେ ଜୟଦେବ କହି ରାଧା ମାଇ। ନୂପୁରର ଜନ୍ମ ଏହି, ନୂପୁରର ଜନ୍ମ ଏହି ରାଧା ମାଇ। ଆଗୋ 45 ଦିନେ ପାଦେ ନୂପୁର ବାନ୍ଧିଲେ ରେ ମାତା ଚରଣେ ମୋର। ହଁ, ହଁ। ଯାହାର ମୋର ବତୁର ଅଛି। ହଁ, ହଁ। ଆଗୋ ଏତିକି ଦିନରେ ଗଲେ ପିନ୍ଧିକି ଗୋ ଦେଖ ଯାଇ ପଦ୍ମକଳ୍ପ। କଳ୍ପ। ଅବିଶ୍ୱାସ ଥିଲେ ଯାଇ ପଡ଼ ହେଲେ। ହଁ, ହଁ। ବିବିସରଙ୍କ ତିଆରି ରାଧା ମାଇ ପୁରାଣ ଦେଖିବ ଯାଇ। ମାଇ ଗୋ। ଶିବଙ୍କର ବ୍ରହ୍ମରୁ ନୂପୁର ଜନ୍ମ ହେଲା। ଜନ୍ମ ହେଲା। ପୁଣି ସେଟା ପାର୍ବତୀଙ୍କର ସାପ୍ୟରୁ କଂସା ବର୍ଣ୍ଣ ହେଲା। ଆଚ୍ଛା। ବିଶ୍ୱକର୍ମାକେ ଡାକି ଆଣିକରି ସେଟା ଘଣ୍ଟି ଘାଉଡ଼ି ପ୍ରଥମରେ ତିଆରି କଲେ। ଆଉ ସେଇ ଘଣ୍ଟିକୁ ପ୍ରଥମରେ ବୃଷଭ ମାନେ ବଳଦକେ ମହାଦେବଙ୍କର ନନ୍ଦୀ। ହଁ, ନନ୍ଦୀକେ ଦେଇଥିଲେ। ଆଚ୍ଛା। ତ ପାର୍ବତୀକେ କହିକରି ରଘୁ ରାଜା ପ୍ରଥମରେ ନେଲେ। ହଁ। ରଘୁ ରାଜା ଠାରୁ ପରଶୁରାମ ପାଇଥିଲେ, ପରଶୁରାମ। ପରଶୁରାମ ଠାରୁ ଦ୍ରୋଣ ପାଇଥିଲେ, ହଁ, ଦ୍ରୋଣ। ଆଉ ଦ୍ରୋଣ ଠାରୁ କୃଷ୍ଣ ଚାପ ପାଇଥିଲେ। ତ ବାନ୍ଧି ଦେଇଥିଲେ କେତେ ଦିନେ? 45। 45 ଦିନରେ ପାଦରେ ଯଶୋଦା ମା ବାନ୍ଧି ଦେଇଥିଲେ ଗୋ ଧନ। ମା, ତମେ ନୂପୁର ପିନ୍ଧି କରି ଚାଲୁଥିଲ ନା ଗୋ? ଆଗୋ ସଖା।